ओ आज समझते कि हैप्पी दिवाली। हाँ बाण फुटिया आरंभ हो ना ମୁଁ ଜାଣିପାରିଲି ଆଜ୍ଞା ପିଲାଳିଆ ବୁଦ୍ଧି ତ ଆଜ୍ଞା ଜାଣିପାରିଲି ବାଣ୍ଟା ଧରି ପକେଇଲି ବାଣ୍ଟା ଧରି ପକେଇଲି मजा आया और मैं ये जो मजा है हिंदुस्तान के हर व्यक्ति को देना चाहता हूँ। बाण मु आनी तार फटका आनी सुन फटका आनी सुन बाण आनी किए ଫୁଟିଗଲା ହାତରେ ମୁଁ କହିଲି ଦେଖିଲି ବାଣ୍ଟା ଫୁଟିଲାନି ମୁଁ ଯାଇକି ସେଟା ଧରି ପକେଇଲି ଆଙ୍ଗୁଠି ଉଡ଼ିଗଲା ଆଜ୍ଞା ଆଙ୍ଗୁଠି ଉଡ଼ିଗଲା ଆଜ୍ଞା हाँ पूरा हबेली ना खाली चढ़ चढ़ ही फाटिब ଫୁଟିଗଲା ହାତରେ ଆଜ୍ଞା ଆମେ ପ୍ରକୃତରେ ଆଜି ଦିବାଲିରେ ହସି ଖୁସିରେ ମଦ ଟିକେ ପିଇଦେଲୁ एनुनी बिहारी पानी काय मंत्र कला एनुनी बिहारी पानी काय मंत्र ବାଣ ଫୁଟେଇଲା ତା ବାଣ ଫୁଟିଲାନି ମୁଁ ଯାଇକି ଧରି ପକେଇଲି ବାଣଟାକୁ ମୋ ବାଁ ହାତ ଉଡ଼ିଗଲା ଆଜ୍ଞା ଆଙ୍ଗୁଠି ଉଡ଼ିଗଲା ଆଜ୍ଞା